ཁོང་ངི་ཡང་རུང་ཞིག་ཤད་ད་ཛད། ནམ་ཁའེ་གྱལ་སྲིད་ནི་སྐྱུར་ཙོགས་ཨིན། ཀ་བོ་བུ་མོའེ་པག་པའེ་མང་པོའེ་ནང་ང་ཧྲེས་ཏེ་རུས་པ་སྐྱུར་པོ་པག་པའེ་གང་པོའེ་ནང་ང་ཁྱེད། ཡེ་ཤུའི་མི་ཚོགས་ལ་ལབ་ཞ་སལ་ཟ་ནེ་ཏུས་གྱུན་རུང་སྐོལ་ལ་ཛད་དད་པིན། ཁོང་ངི་རུང་གྱུད་ཏེ་མ་གཏོགས་ཅི་ལབ་ཞ་ཞིག་གང་སལ་ལ་མེད་པིན། ཏེ་བོ་ལུང་སྟོན་པ་གྱུད་ཏེ་སྔུན་ལ་མོལ་ཁན་གུན་དྲན་དྲ་གྲུབ་ཏེ་ཨིན། ངའེ་མི་གུན་ལ་རུང་གྱུད་ཏེ་སྤེ་ར་ཏང་ཨིན། ཡང་ཇིག་རྟེན་ཆགས་པ་ནེ་ཕར་ལ་སངས་ཏེ་ཡོད་ཁན་གུན་ཤད་ཨིན། ཏེ་ནེ་གཙོ་བོ་ཡེ་ཤུ་མི་ཚོགས་པོ་ཕི་ལོག་ག་བོར་ཏེ་ཁང་པའེ་ནང་ང་སྐྱོད། ཁོང་ངི་ལོབ་ཕྲུགས་གུན་ཡོངས་ཏེ་ཁོང་ང་ཟེརས། རྩྭ་ངན་ནི་རུང་སི་དོན་བོ་ང་ཞའ་ཧ་གོ་ཅུག་ག་ཛད་དང་། ཁོང་ངི་མོལས། ས་བོན་ཟང་པོ་ཏབ་ཁན་བོ་མི་རིགས་སི་བུ་ཨིན། ཞིང་བོ་ཇིག་རྟེན། ས་བོན་ཟང་པོ་ནམ་ཁའེ་གྱལ་སྲིད་དི་མི་གུན། ཡང་རྩྭ་ངན་བོ་ངན་པ་ཤེ་ཏཱན་ནི་མི་གུན་ཨིན་ནོག། རྩྭ་ངན་ཏབ་ཁན་ནི་དྲ་བོ་ནི་རྡུད་གུན་ནི་གོ་པ། རྔ་ས་ནི་ཐའ་མའེ་ཏུས། ཡང་རྔ་ཁན་གུན་ནི་ཕོ་ཉ་གུན་ཨིན་ནོག། ཐའ་མའེ་ཏུས་ལ་རྩྭ་ངན་ཏུས་ཏེ་མེའ་སྲག་ཁན་ཙོགས་ཇུང་ཨིན། མི་རིགས་སི་བུའི་ཁོང་རང་ངི་ཕོ་ཉ་གུན་ཀལ་ཨིན། ཡང་ཁོང་གུན་ནི་ཁོའེ་གྱལ་སྲིད་དི་ནང་ནེ་སྡིག་པའེ་གྱུ་ཚང་མ་དང་ངན་པ་ཅོ་ཁན་ཚང་མ་ཕིང་ཨིན། ཡང་ཕོ་ཉ་གུན་ནི་ཁོང་ཚང་མ་ཉལ་ཝའེ་མེའེ་ནང་ང་ཕང་ཨིན། ཏེ་རུ་ནགས་སྲན་ཏེ་ཞས་ཏེ་ངུ་ཅེས་དང་སོ་ཧྲིག་ཅེས་ཡོང་ཨིན། ཏེ་ནེ་མི་དྲང་པོ་གུན་ཁོང་གུན་ནི་ནམ་ཁའེ་ཡབ་བི་གྱལ་སྲིད་དི་ནང་ང་ཉི་མ་ཙོགས་ལ་དང་ཤན་བར་ཨིན། ནམ་ཅོག་ཡོད་ཁན་གུན་ནི་ངའེ་ཟེར་ཁན་ལ་ཉོན་ཤིག། ནམ་ཁའེ་གྱལ་སྲིད་ནི་ཞིང་ངི་ནང་ང་སྦས་ཏེ་ཡོད་ཁན་ནི་གྱུ་ནོར་རིན་ཅན་ཙོགས་ཨིན། མི་ཞིག་ག་ཏེ་བོ་ཐོབ་བ་ཅིག་ཐད་དེ་ཏེ་ན་ཞིང་ངི་ནང་ང་ཡང་སྐྱར་སྦས། ཏེ་ནེ་ཁོ་སོང་སྟེ་ཡོད་ཁན་ནི་ནོར་ཚང་མ་བཙོངས་ཡང་ཏེ་ཞིང་བོ་ཉོས། ནམ་ཁའེ་གྱལ་སྲིད་ནི་ཚང་མའེ་ཙལ་ཁན་ནི་མུ་ཏིག་ལག་མོ་རིན་ཅན་གུན་ཙོགས་ཨིན། མུ་ཏིག་རིན་ཅན་ཐོབ་བ་ཅིག་ཁོ་སོང་སྟེ་ཁོ་རང་ངི་གྱུ་ནོར་ཚང་མ་བཙོངས་ཏེ་ཏེ་བོ་ཉོས། གཙོ་བོ་ཡེ་ཤུའི་མོལས། ནམ་ཁའེ་གྱལ་སྲིད་ནི་གྱ་ཚོའེ་ནང་ང་ཉ་རིགས་སྣ་ཚོགས་ཟུམ་མ་ལ་ཕང་ཁན་ནི་ཉ་དོལ་ཙོགས་ཨིན། ཉ་དོལ་བོ་གང་ང་ཅིག་ཚོའེ་ཐའ་མ་ཀྲུད་དེ་ཁྱེར་ཨིན། སའེ་ཀ་དུགས་ཏེ་ཉ་གྱལ་ལ་གུན་པག་ཙེ་ནང་ང་གྱངས་ཡང་གྱལ་ལ་མེད་ཁན་གུན་ཕངས། ཏེ་ན་ཙོགས་ཐའ་མའེ་ཏུས་ལ་ཇུང་ཨིན། ཕོ་ཉ་གུན་སྐྱོད་དེ་མི་དྲང་པོ་གུན་ནི་ཕྲོ་ནེ་ངན་པ་གུན་ཕེ་འ་ཛད་དེ་ཁོང་གུན་ཉལ་ཝའེ་མེའེ་ནང་ང་ཕང་ཨིན། ཏེ་རུ་ནགས་སྲན་ཏེ་ཞས་ཏེ་ངུ་ཅེས་དང་སོ་ཧྲིག་ཅེས་ཡོང་ཨིན། ཡེ་ཤུའི་ཁོང་ངི་ལོབ་ཕྲུགས་གུན་ལ་དྲིའ་ཛདས། འི་ཚང་མ་ཁྱོ་ཞའེ་ཧ་གོའ། ཁོང་གུན་ནི་ལན་ཏངས། ཧ་གོ་ལེ། ཡེ་ཤུའི་ཁོང་གུན་ལ་མོལས། ཆོས་ཁྲིམས་ལབ་ཁན་ནམ་ཁའེ་གྱལ་སྲིད་དི་ལོབ་ཕྲུགས་གྱུར་ཁན་ཚང་མ་ཁང་པའེ་ཁང་དག་ཙོགས་ཨིན། ཀ་བོའེ་བང་མཛོད་དི་ནང་ནེ་རིན་ཅན་ནོར་སོ་མ་དང་ཉིང་པ་ཉིས་ཀོ་ཕིངས་ཏེ་ཁྱོང་ང་ནོག། གཙོ་བོ་ཡེ་ཤུའི་རུངས་གུན་ཤད་ཚར་ར་ཅིག་ཁོང་ཏེ་ཀ་ནེ་སྐྱོད། ཁོང་རང་ངི་གྲོང་ཁྱེར་ལ་སྐྱོད་དེ་དུ་ཁང་ངི་ནང་ང་མི་གུན་ལ་ལབ་ཞ་སལ་ཅེས་གོ་ཟུགས། མི་གུན་ཧ་ལས་ཏེ་དྲིས། འི་མི་བོའ་ཤེས་རབ་དང་ཛད་པ་གུན་སྟན་ཅེས་སི་ཁྱུད་ཀ་ནེ་ཐོབ་ཀྱག། ཁོ་ཤིང་ཁན་པའེ་བུ་ཚ་མ་ནོག་ག། ཁོའེ་ཨ་མ་མིར་ཡམ་ཡང་ཡ་ཀོབ་ཡོ་སེབ་ཤི་མོན་དང་ཡུ་དཱ་གུན་ཁོའེ་ནོ་མ་ནོག་ག། ཁོའེ་སྲིང་མོ་ཚང་མ་ང་དང་གུན་ཉམ་པོ་མེད་ད། ཏེ་ནེ་འི་མི་བོའ་ཏེ་ཁྱུད་གུན་ཀ་ནེ་ཐོབ་ཀྱག། ཁོང་གུན་ཚིག་ཅེས་པོའེ་ཁོང་ངི་ཀ་ཏད་པ་མ་ཅོས། ཡེ་ཤུའི་ཁོང་གུན་ལ་མོལས། ལུང་སྟོན་པ་ཞིག་ག་ཁོ་རང་ངི་ཡུལ་ ཡང་ཁོ་རང་ངི་ནང་ཚངས་སི་ནང་ང་མ་ནེ་ཞན་ཀ་རུང་ས་རྩི་བ་ཅོ་རུག། ཁོང་གུན་ནི་ཏད་པ་མི་ཅོ་ཅེས་པེ་ཞགས་ཏེ་ཡེ་ཤུའི་ཏེ་རུ་ཧ་ལས་ཤེས་སི་ཛད་པ་མང་པོ་སྟན་ན་མ་ཛད།